ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ እግል ዮም 8 ኦጎስት ሰነት 2022 ዱሉይ ለሀለ አክባር ክመ ልሙድ። አርእስ አክባር። ዮም እበ ገብአ ፍሑሳት ላቦራቶሪ ስስ መዋጥን ቫይረስ ኮሮና ክምሰል ረክበዮም ተአከደ። 48 መህረጃን ኤሪትሪን ስካን አሜሪካ ትሰርገለ። እት ምዴርየት ስነይ ለሐድ 88 ምእተይት አርድ ሐርስ ዲብ ወቅቱ ክምሰል ተሐረሰ ትሸርሐ። ቻይና ዲብ ባካት ጀዚረት ታይዋን ተድሪብ ዐስከሪ አንበተት። ሕኩመት መትዐደይት ጫድ ወመትቃወመታ እትፋቅየት ሰላም ፈረመው። ሕኩመት ብሪጣንያ አሳር ገዲም ዲብ ናይጄርያ ትበልስ። ምን አርእስ አክባር ዲብ ተፋሲሉ፣ ሰልፍ ላኪን ሐብሬ። ዮም ዲብ መራክዝ ፍሑስ አቅሊም ምግብ እበ ገአ ናይ ላቦራቶሪ መርመራ ስስ መዋጥን ቫይረስ ኮሮና ክምሰል ረክበዮም ተአከደ። መሳክቦም ህዬ ክልኦት ምን አክርያ፣ ኦሮት ኦሮት ህዬ ምን ገጀረት እንዳ ጀርመን፣ ስኒታ ወምልቂ ቶም። እሊ ክእነ ዲብ እንቱ፣ ኮሮና ቫይረስ እንደ ረክበዮም ከዲብ እስብዳልያት አቅሊም ምግብ መራዐየት ዓፍየት ገብእ እግሎም ለጸንሐት 13 መዋጥን እንደ ሐየው አስክ መሳክቦም ሱርሓም ህለው። እብ አሳስ እሊ፣ ዐዳድላ ኮሮና ቫይረስ ለረክበዮም መዋጥኒን አስክ እለ ዮም 10,124 ባጽሕ ሀላ። 9919 ምኖም እንደ ሐየው ለሳርሐው፣ 103 ለትወፈው ወ102 አስክ እለ ሐን መራዐየት ዓፍየት ለህለው ቶም። ውዛረት ዓፍየት፣ 8 ኦጎስት ሰነት 2022። 48 መህረጃን ኤሪትሪን ስካን አሜሪካ ሐበና ሕር ሕርያና እበ ትብል ስቅራት ምን ዮም 5 አስክ ዮም 7 ኦክቶበር ዲብ መዲነት ዳላስ ቴክሳስ እብ ነያረት ሰርገላ። እትሊ እብ ናይ ሕሽመት ጋሻ ወመስኡሊን ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ ወመስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ አሰይድ ዩስፍ ሳይቅ፣ ሰፊረት ኤረትርያ ዲብ መነዘመት መጅልስ ቅራን አሰይደ ሶፍያ ተስፋማርያም ለአትከሰታ፣ እብ መሻርከት ናይ 12,000 መዋጥን ወመሳኒት ኤረትርያ ጋምል ለአስመነ መህረጃን፣ ሲምናር ሓድር ተየልል ወጠን፣ በራምጃት መዳፈዐት ወተጠውራት መንጠቀት ወአዋይኑ፣ መሓደራት ምህናት ለትፈናተ መራሕል ወመናሰባት ለሸሬሕ ዕፌ ስወር፣ ቂሾት ጃልያት ወግድላ ወናይ ዓዳት ወፈን በራምጅ ትቀደመ ዲቡ። መስኡል ቀድያት ተንፊዝየት ሰፋረት ኤረትርያ ዲብ አሜሪካ አሰይድ ብርሃነ ገብረሂወት እተ ለአስመዐ ከሊመት መክሰቲ፣ እግል ኩሎም ለመህረጃን እግል ልትዐወት ለከድመው መትነዛም ወመዋጥኒን ሐቆለ ሐመዳ፣ ዶር መህረጃን ዲብ ሕፍዘት ዓዳት ወሀውየት እተ ክምሰልሁመ፣ ዕላቀት መዋጥኒን ምስል ዐዶም ታሪኮም ወታሪኮም እንደ ሸርሐ፣ ዲብ መርሐለት ለጠልቡ መሃም ለአከስስ ናይ ሕበር መፍሁም እግል ለሀሌ፣ መሻረከት መዋጥኒን ዲብ ቀድያት ወጠን ወአደቀቦት ዶር ዐቢ ክምሰልቡ ሸርሐ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ አሰይድ ዩስፍ ሳይቅ እተ ወደዩ ሲምናር፣ ታሪክ ሸዕብ ኤረትርያ ታሪክ መዳፈዐት ወዐውቴ ክምሰልቱ፣ ምን ቀደም እስትዕማር አውሮበ አስክ ሕርየት እተ ለሐልፈ መዳፍዓት ክምሰል ከልፍየት እንደ ሸርሐ፣ ሐቆ ሕርየትመ ኤረትርያ ድድ ዐሚም፣ ጨቂጥ ወመኔዕ መዳፍዓት ስርግልት እንደ ወዴት፣ ዲብ ዐለም እብ ዓመት ዲብ መንጠቀት ቀር አፍሪቅያ ህዬ ፍንቲት ካልቀቱ ለህሌት ተእሲር ሰኒ ዐውቴ ዐባይ ክምሰልቱ አብርሃ። ኤረትርያ ምስል ሰብ ሽርከታ ግድለ ሕበር እንዴ አደቀበት፣ ሰላም፣ መስኩበት ወዐዳለት፣ መሻረከት ወመዓወነት ዲብ አከዶት ዶር ቀድም ክምሰል ህሌት ለሐበረ አሰይድ ዩስፍ፣ ዲብ ናይ ስያሰት፣ እቅትሳድ ወዲፕሎማስየት መጃላት ስጅልቱ ለህሌት ሄራር ለከስስ ሸሬሕ ፋይሕ ቀደመ። አሰይድ ዩስፍ እንደ አትላ፣ ዲብ ካርጅ ለነብሮ መዋጥኒን ውሕደቶም እንደ አተረደው ለወድዉ ግድለ ወመሻረከት እብ ስም ሸዐብ ወሕኩመት ኤረትርያ ሐምዴሁ ሐቆለ ቀደመ፣ ምን መሽተርከት ለትቀደመ ዲቡ ሰኣላት ዲቡ በልሰ። መሽተርከት እብ ጀሀቶም ለትቀደመት ዲቦም ሊካ፣ እግል ለአትምሞ መዳላዮም እንደ አከደው፣ ዮምመ ክመ ዲብ ማሌ እግል መሳልሕ ወጠኖም ወሕሽመት ሸዐቦም እግል ዝያድ መዳፍዐት ዱልያም ክምሰልቶም ሸርሐው። እትሊ መህረጃን ኤሪትርይን ሸባባት ወውላድ ካርጅ መሳኒት ኤሪትርያ ለአሻረከው እቱ፣ ሲምናራት እንደ ገብአ፣ ሰብዕ ነፈር ለቡ ሐሽም ኤሪትርይን ሐካይም ለመርሐው፣ ዲብ ቀድየት መዳፍዐት ሕማማት ወመራቀበት ዓፍየት እብ ፍንቲት፣ ሕማማት ሰረጣን፣ ደቅጥ ወስክር እተ ክምሰልሁመ፣ ሳረዮት ወዳፍዖት ኮቪድ 19 ለረከዘ ሸርሕ ገብአ። እብ ፍንቲት ዲብ ዳፍዖት ወፈረጎት ሕማም ሰረጣን እበ ገብአ ጅህድ፣ ውዛረት ዓፍየት ወዲ ለህሌት ጅህድ እግል ለአይዶ፣ አግደ ህዬ ዲብ ባልሖት መሕገዝ አላት ለአመመ ህድግ፣ ሙሽተርከት እበ ነስአወ መባደረት 401 እልፍ ዶላር ለአፈግሮ ዲብ ህለው፣ ለመሽሮዕ ዲብ ኩሉ መዳይን አትፋዝዖት እግል ልግበእ እሉ ሊከ ቀደመው። ዲብ ደንጎባ ናይላ እብ ሸክል ጅግራ ለገብአ ናይ ርያደት ወዓዳት ወብዕድ ለትፈናተ ወራታት ጀዋእዝ ተሀየባ። እትሊ መህረጃን ወካይሎም ለነድአው መስኡሊን መዲነት ዳላስ ወመዲነት መስኪት፣ ዮም 5 ኦጎስት ክል ሰነት አምዕል ኤሪትርያ እንደ ገብአት እግል ትትዘከር ቀራር ሓለፈው። እት 11 እዳራት ደዋይሕ ምዴርየት ስነይ ምነ ሀላ እብ ከረም ላለትዐመር ዝያድ 16 እልፍ ሄክታር ለሐድ 88 ምእታይት ዲብ ወቅቱ ክምሰል ተሐረሰት ሸርሐ። መስኡል መክተብ ሐርስላ ምዴርየት አሰይድ ዮናስ ዮሴፍ እግል ኤሪና እተ ለሀበየ ሐብሬ፣ ዝላም እንደ ደንገረት ምንመ አንበተት እትሊ ወክድ ጎና ሰኒ ተአተላሌ ክምሰል ህሌት እንደ ሐበረ፣ እብ ዝያድ 50 ናይ ሕኩመት ወብሕተ ትራክተራት ወአግቡይ ለመድ እንደ ተሐረሰ ክምሰል ትዘረአ አብርሀ። ሐረስቶት ዲብ ግርሆም ለወደወ መራዐየት ወረሸዶት ትርበት እግል ለአተርዶ ወዲብ ፈረጎት ባልዒን እግል ልክደሞ ለትፋነ አሰይድ ዮናስ፣ ባልዒን ሐዲስ ሐቆ ረአው፣ አጊድ መክተብ ሐርስ እግል ለሐብሮ ትወሳ። እት መአሰሰት ዘሪእ ወንዋይ መስኡል ሽኡን ሐርስ ስነይ ዐሊ ግድር አሰይድ ስምኦን በየነ እብ ጀህቱ፣ ሐረስቶት ምን ወሬሕ ማርስ መዳሊት ካፊ ወወራታት ሕፍዘት ማይ ወትርበት ሰበት ወደው፣ ከረም እብላሀ ሐቆ አተላሌት እተይ ሰኒ እግል ልርከቦ ሰእየት ክምሰል ቡ ሸርሐ። ሐረስቶት ዲብ አሀምየት ጀሪፍ ካስባሙ ለህለው ተጃርብ ወፈሀም፣ ዲብ በርከት እተይ ሌጠ እንዴ ኢገብእ፣ ዲብ አንቀሶት ሀረሞ ወዳፍዖት ባልዒንመ ዶር ሰበት ቡ፣ እብ ሕስር ዛይድ እግል ለአተላሌ እንዴ አትፋቀደ፣ ክሎም ሐረስቶት እግል ልትነፍዖ እቡ መክረ። ሐረስቶት እብ ጀህቶም፣ ፈድላ እብ ዐውል ራቴዕ ለረክበወን ትራክተራት፣ ግርሆም ዲብ ወክድ ሰኒ ክምሰል ጃረፈው ወተሐረሰ እንዴ አብርሀው፣ ዲበ መጽእ ወክድ ምስል ፊሔላ ልትሐረስ ለሀለ አራዲ ለገይስ ዐደድ ትራክተራት እግል ልትየመም እግሎም ትፋነው። ምን ለትፈናተየ ድወል ለመጽአው ኤሪትርይን ምን ዮም 4 እስክ ዮም 6 ኦጎስት ዲብ አካናት ዐማር፣ ስያሐት ወታሪክ አቅሊም ቅብለት በሐር ቀያሕ ዝያረት ወደው። ለእብ መሕበር ወጠን ሸባብ ወደረሰ ኤሪትርያ ለትነዘመ ምን ድወል ኦሮባ፣ ቅብለት አሜሪከ ወአፍሪቅያ ለመጽአው መዋጥኒን ለሻርኮ ዲቡ በራምጅ፣ ከዛን ጋሕቴላይ፣ መሳኔዕ ፕላስቲክ ወትናክ፣ መትሐፍ አቅሊም ቅብለት በሐር ቀያሕ፣ መከረይ ጥያራት ወሚነት ባጼዕ ወታሪካይ አካናት አዱሊስ ወመስግድ ሰሓባ ለከምክም ዐላ። መመቅረሐት ሽቅል ወሰብ መቅደረት ህዬ ኦሮከ እብ መጃሉ ተውዴሕ ሀበዮም። መሽተርከትለ ዝያረት ዲብ ኤረትርያ ልሰርገል ለሀላ ወራታት ዐማር ልግባእ ወአርዛቅ ታሪክ ኤረትርያ ምን ቅሩብ እግል ልግንሖ ምን ቀድረው ክምሰል ትበሰጠው እንዴ ሐበረው፣ መዋጥኒን ዲብ ዐዶም እተ መጽኦ ዲቡ ወክድ ክእነ ለትመስል ዝያረት እግል ትትነዘም እግሎም ትፋነው። ዲብ ደነግብ ለሐልፈ ወሬሕ ጁላይመ ክእነ ለትመስል ዝያረት ጋብአት ክምሰል ዐለት፣ ምን መክተብ መሕበር ወጠን ሸባብ ወደረሰ ኤረትርያ አቅሊም ቅብለት በሐር ቀያሕ ለትረከበት ሐብሬ ተፍህም። እት ምዴርየት ጋላ ነፍሒ እዳረት ደዋይሕ መርሐኖ ዲበ ለህሌት መድረሰት መአንብታይት ደረጀት ዐድቄ፣ እብ ደረጀት መዓያ እፍሱል ልትበነ ሀላ። መማቅርሓይት ናይላ ሸቅል እዳረት ደዋይሕ አሰይዳ ኤልሳ መሓሪ ወምን መማቅርሐትለ ሸቅል አሰይድ ዳንኤል መኮነን እተ ሀበወ ሐብሬ፣ ለበርናምጅ እብ መባደረትላ ድጌ ሐደ 300 አልፍ ናቅፋ እንደ አትፋገረው ክምሰል አንበተው እንደ ሐበራ፣ ለአፍሱል ክምሰል ታማ ደረሳ ዲብ ዐዲ ጓዕዳድ ምነ ገዩስ ለዐለው መጋይስ እግል ለአባሩ ክምሰል ሰድዮም ደማኖም ሸርሐው። ሙዲር ለመድረሰት ሙደርስ ሰሃለ ሀብቴ እብ ጀህቱ፣ ለልትበነ ሀለ አፍሱል ዲብ ወራታት ደሪስ ወአድረሶት ላለሀለ እግሉ ዶር ዐቢ ክምሰልቱ እንደ ሐበራ፣ እግል ስካን እበ ነስአወ መባደረት ሐመደዮም። ሙዲር ምዴርየት ጋለ ነፌ አሰይድ መሓሪ ዮሐንስ እብ ጀህቱ፣ ቀደም እላመ ክእነ ለመስል መባደራት ልትነሰእ ክምሰል ጸንሐ እንደ ሐበረ፣ ዲብ ክሉ ለወድዉ ወራታት ሰዳይት እዳረት ክምሰል ኢትትፈንተዮም አከደ እግሎም። ስካን ዐዲ ቀ ቀደም እላመ እብ ማሎም ወነሐሮም ክልኦት ፈስል ባንያም ክምሰል ዐለው ለረከብነ ሐብሬ ተአፍህም። እት ምዴርየት ስነይ 350 ደረሰ ፊራሮ ገማል እብ 12 ሰብ መቅደረት ሐርስ እት ልትመርሖ፣ ለለአዳምዕ አሽቃል ሕፍዘት ማይ ወትርበት ሰርጉሎ ክምሰል ህለው ተአመረ። ለደረሰ እብ ዝላም ከረም ሰኔት እንዴ ትሰደው፣ እስክ እላ 8558 ምትር አክረት ሸቁ ዲብ ህለው፣ ሕፈር እንዴ ሐፍረው ዕጨይ ክምሰል ሸትለው ወቀደም እላ ሸተላ ዝያድ 2000 ዕጨት ክምሰል ሼቀረው፣ ዲብ መክተብ ሐርስለ ምዴርየት በዐል መቅደረት ሕፍዘት ማይ ወትርበት ወዐማር ረይ መሀንድስ መርሀዊ ገብረሚካኤል ሐበረ። ሙሽተርከት ዲበ ሀበው ረአይ፣ ቀደም እላ ዲብ መዳርሶም ለለምደዉ ሽቅል ወሕፍዘት ማይ ወትርበት ዲብ ፊራሮ እብ በቃዐት እግል ልሻርኮ ክምሰል ሰድዮም ሸርሐው። መስኡል መክተብ ተዕሊም ምዴርየት ስነይ ሙደርስ ሱራፍኤል ክፍለ ገርጊስ እብ ጀህቱ፣ መንፈዐትለ ፊራሮ እንደ ዛክራ፣ ዋልዴን አጀኒቶም እግል ለአትናዩቶም ትፋና። ዮም ዓመት ዲብ ምዴርየት ስነይ ሽቅየት 18,000 ምትር መካዕብ አሽርዐት፣ አዳለዮት 1800 ሕፈር ወሸቲል 1800 ዕጨት ወሺቀር 7200 ዕጨት ለከምክም ወራታት እግል ልሰርገል ስታት ፋገር ክምሰል ሀለ ወኪል ኤሪና ምነ ምዴርየት ሐበረ። ከበር እስትሽሃድ። ነፈር ልጅነት ተንፊዝየት መሕበር ምስኩናም ሐርብ ምሔርበት ኤረትርያ ገዲመት ምናድለት አበባ ትኩእ በየኔ፣ ማሌ 7 ኦጎስት ዲብ 68 ሰነት ዕምራ አስተሽሀደት። ዲብ ወሬሕ ፌብርዋሪ ሰነት 1975 ዲብ ቅዋት ተሕሪር ሸዕብያ ለፈግረት ምናድለት አበባ ትኩእ፣ ቀደም ሕርየት ዲብ ሀይአት ተድሪብ፣ ዴሽ ሐርብ፣ ፈርዕ ተዕሊም ወብዕድ አጅህዘት ተንዚም፣ ሐቆ ሕርየት ህዬ ዲብ ውዛረት እዕላም ምን ሰነት 2003 አስክ ዐመል እስትሽሃዳ ህዬ፣ ዲብ መሕበር ምስኩናም ሐርብ ምሔርበት ኤረትርያ ክምሰል ነፈር መጅልስ መርከዚ ልጅነት ተንፊዝየት እንደ ገብአት፣ ወጠነ ወሸዐባ እብ መሰባል ለከድመት ምሔርበይት ተ። ገዲመት ምናድለት አበባ ትኩእ እም ሐቴ ወለት ተ። ዓደት ቀብራ ህዬ ዮም 8 ኦጎስት ሳዐት 4 አልዐስር ዲብ መቅበረት ሹሀዳእ አስመረ ተመት። መሕበር ምስኩናም ምሔርበት ሐርብ ኤረትርያ እብ እስትሽሃድ ገዲመት ምናድለት አበባ ትኩእ በየኔ ሐዘኑ ዲብ ሸሬሕ፣ እግል ዓኢለታ፣ ናይ ግድለ መልህያመ ወመሻቂታ ኤማን ወሰብር ልተምኔ። ሐይሳም ወሐይሳት መተቅብለትና ሐቆ እለ መዐደይት ህዬ እብ አክባር ካርጅ ግረ አቅብለኩም ቱ። ቻይና ዲብ ጀዚረት ታይዋን ዮም 8 ኦጎስት ዲብ ባካተ ጀዚረት ታይዋን ተድሪብ ዐስከሪ ክምሰል አንበተት ተአመረ። እሊ አስክ ምዶል ክምሰል ለአተላሌ ለኢተአመረ ተድሪብ፣ ክፋል ናይላ ስያደተ እግል ተአድምን ትወድዩ ለጸንሐት ወራታት ዐስከሪ ክምሰልቱ፣ ውዛረት ድፋዕ ቻይና ሕብርት ህሌት። እሊ ናይ ጀው ወበሐር ተድሪብ፣ ዲባ ምስል አሜሪካ ዕላቀት ትርድት ተእስስት ለህሌት ክፋል ቻይና ላተ ጀዚረት ታይዋን ጨቀጥ ለቀልቅ ክምሰልቱ መሐልሊን ዐስከርየት ሸርሖ። በዐል ንሳል መጅልስ ሸዐብ አሜሪካ ናንሲ ፔሎሲ፣ ዲበ ሐልፈት ሳምን ዲብ ጀዚረት ታይዋን ዝያረት ሐቆለ ወዴት፣ ቻይና አርበዕ አምዕል ለአተላላ እብ ለክፍ ለአተላ ተድሪብ ክምሰል ወዴት ላልትፈቀድ ቱ። ቻይና ክም ክፋል ናይላ ተድሪብ መሳፈት ሐጫር እግል ሊጊስ ለቀድር 11 ባለስቲክ ሚሳይል ክምሰል ጀረበትመ ልትሀደግ እስሙን ቱ። እምበል እሊመ፣ ክም በሊስ ናይላ ፔሎሲ ለወዴተ ዝያረተ ሐዚ ሰበብ፣ ምስል አሜሪካ ለዐለ እግለ ህድግ ውቁላም መስኡሊን ዐስከርየት፣ ከሬዕ መትባዳል ሓለት ጀው ወጀራይም ሙከደራት ወብዕድ ለረከዘ እትፋቅያት ክምሰል ሸጥበቱ ልትአመር ሀላ። አሜሪካ መስኡልየት ናይላ ነስአት ምስዳር እግል ትርፈዕ ክምሰል ወጅባ፣ ቻይና ሐቆለ አትፋቀደት ለእትፋቅየት እብጥርተ ህሌት። ሕኩመት መትዐደይት ጫድ ወመትቃወመተ ሐሽም ዕሪት ወጠንያይት እግል ሊደው ለተተቅድር እትፋቅየት ሰላም ክምሰል ፈረመው ትሸርሐ። እላ ማለ 7 ኦጎስት ፍንጌ ሕኩመት ወአርበዕ መትቃወመት ሐሽምት ዲብ ቀጠር ለትፈረመት እትፋቅየት ዐዳወት እግል ትብጠር ለተተቅድር ሰበት ተ፣ ዲብ በዐድ ሱዱፍ ለጸንሐ መሻክል አምን ወዐስከርየት ክምሰል ልትሀወን ልትሀደግ ሀላ። ምናተ ኦሮት ምነ እግደ መትቃወመት ሐሽምት ዲበ እትፋቅየት ሰበት ኢፈረመ፣ ለመሻክል ዲብ ወክድ ሐጪር እግል ልትሸነክ ክምሰል ኢቀድር ልትሀደግ ሀላ። እብ ዜረኖት ቀጠር ገብእ ለሀለ ህድግ ሰላም ጫድ ዲብ ዓሲመትለ ዐድ እንጀሜና እግል ለአተላሌ ክምሰልቱመ ልትሸራሕ። ርኢስ ጫድ ለዐለ እድሪስ ዴቢ ዲበ ሐልፈት ሰነት ድድ ቅዋት ስለሓም ዲበ ገብእ ለዐለ ሐርብ ሐቆ ለትቀተለ ለዐድ ወልዱ ጀነራል መሐመድ እድሪስ ዴቢ እበ መርሐ ቤት ጎማት ዐስከርየት ትትመራሕ ክምሰል ህሌት ለልትዘከር ቱ። ሕኩመት ብሪጣንያ ዲብ መደት እስትዕማር ምን ናይጄርያ እንዴ ዘመተ ዲብ መትሐፍ ለንደን ምነ ጸንሐ አሳር ገዲም ዲብ ናይጄርያ እግል ትብለሱ እምብትት ክምሰል ህሌት አተመረት። እብ አሳስለ ሐብሬ ሕኩመት ብሪጣንያ፣ ዴሻ ዲብ ሰነት 1879 ምን መዲነት ቤኒን ለዘምተዩ 72 አሳር ገዲም ዲብ ዐዱ እግል ለአቅብል ክምሰልቱ ትእምርት ህሌት። ምናተ ለናይ በሊስ ወክድ አክል ሕድ ሳብት ወሕቡር ክምሰል ይሀላመ ልትሀደግ። ድወል ኦሮባ ዲብ መታሕፈን ለሀላ ለትዘመተ አሳር አፍሪቅያ ዲብ ድወሉ እግል ልብለሳ ለትገብእ ሊካ ዲብ ትደቀብ ትመጽእ ክምሰል ህሌት ልትሀደግ። ሕኩመት ፈረንሳ ሑድ ምነ ዲብ ሰነት 1890ታት ዴሻ ምን ጅምሁርየት ቤኒን ለዘምተዩ አሳር ዲብ ደነግብ ሰነት 2021 ዲብ ዐዱ ክምሰል በልሰቱ ለልትፈቀድ ቱ። ዝያድ 90 ምእተይት አሳር ገዲም ቃረት አፍሪቅያ ዲብ መደት እስትዕማር እንዴ ትዘመተ ዲብ መታሕፍ መስተዕምረተን ለዐለያ ድወል አውሮበ ክምሰል ደነከ ለልትዘከር ቱ። ከሓይሳም ወሓይሳት መተቅብለትና ለእግል ዮም ምሴት ዱለ ለዐለ አክባር እግል አትምም አርእሱ እብ ድግማን። ዮም እበ ጋር ፈውሳት ላቦራቶሪ ስስ መዋጥኒን ቫይረስ ኮሮና ክምሰል ረክበዮም ተአከደ። 48ይ መሀረጃን ኤሪትሪን ስካን አሜሪካ ሰርገላ። እት ምዴርየት ስነይ ለሐድ 88 ምእታይት አርድ ሐርስ እት ወክዱ ክምሰል ተሐረሰ ትሸርሐ። ቻይና ዲብ ባካት ጀዚረት ታይዋን ተድሪብ ዐስከሪ ክምሰል አንበተት አተመረት። ሕኩመት መትዐደይት ጫድ ወመትቃውመተ እትፋቅየት ሰላም ፈረመው። ሕኩመት ብሪጣንያ አሳር ገዲም ዲብ ናይጄርያ በልስ። ከሓይሳም ወሓይሳት መተቅብለት ለእግል ዮም ምሴት ዱሊ ለዐለ አክባር እትላ ተምም። ምሴት ኬሮ በርከት።